ເປັນຕຳນານນັບພັນປີຈາກການຄົ້ນພົບໃນລາຊະວົງຈີນ ທີ່ຄົ້ນພົບວ່າ ຢາ ຫຼື ຕຳຮັບອາຫານໃນວັງ ມັກມີສ່ວນປະສົມຂອງງາເປັນສ່ວນປະກອບຢູ່ສະເໝີ. ມີສຸພາສິດຈີນກ່າວວ່າ ໃຄຣໄດ້ຄອບຄອງງາ ປຽບປະດຸດດັ່ງຄອບຄອງຢົກ. ແລະ ໃນຄຳພີອັນກຸຣະອານຍັງໄດ້ກ່າວວ່າ ແທ້ຈິງໃນງາດຳນັ້ນສາມາດຮັກສາໄດ້ທຸກໂລກຍົກເວັ້ນຄວາມຕາຍ. ຊຶ່ງລ່າສຸດທີ່ວິໄຈຂອງນັກວິທະຍາສາດໄທ ດ້ານຊີວະເຄມີມະຫາວິທະຍາໄລຊຽງໃໝ່ ໄດ້ຄົ້ນພົບວ່າໃນງາມີສານເຊຊາມີນເປັນຄັ້ງແລກຂອງໂລກ ແລະ ໄດ້ທຳການຈົດສິດທິບັດໄປໃນຫຼາຍປະເທດ ແລະ ມີການຕີພິມເຜີຍແຜ່ຜ່ານວາລະສານທາງວິຊາການໃນສະຫະລັດອາເມລິກາອີກດ້ວຍ. ສານເຊຊາມີນສາມາດຊ່ວຍຢັບຢັ້ງເຊລມະເຮັງ ໂດຍຊ່ວຍປ້ອງກັນເຊລຕັດວົງຈອນເສັ້ນເລືອດໃໝ່ທີ່ເປັນນ້ຳລ້ຽງໃຫ້ເຊລມະເຮັງ. ສານເຊຊາມີນຊ່ວຍຟື້ນຟູເຊລສະໝອງທີ່ເສື່ອມຈາກອາການເຈັບປ່ວຍ ແລະ ຍັງຊ່ວຍຢັບຢັ້ງການພັດທະນາເຊລຕົ້ນກຳເນີດຂອງເຊລສະຫຼາຍກະດູກ ຊຶ່ງເປັນຕົ້ນເຫດຂອງໂລກຂໍ້ເສື່ອມ, ໂລກກະດູກພລຸນ ແລະ ມີຄຸນນະສົມບັດຊ່ວຍໃຫ້ແຄນຊຽມປະສານກັບກະດູກໄດ້ເລັວຂຶ້ນ, ລວມເຖິງອາການເສັ້ນເລືອດອຸດຕັນໃນສະໝອງ, ເສັ້ນເລືອດແຕກ ທີ່ເປັນສາເຫດຂອງອຳມະພຶກ, ອຳມະພາດ. ນອກຈາກສານເຊຊາມີນໃນງາດຳ, ງາຂາວ ແລະ ງາມ່ອນ ຍັງປະກອບໄປດ້ວຍໂປຣຕີນ, ວິຕາມິນບີ, ວິຕາມິນອີ, ສັງກະສີ, ທາດເຫຼັກ, ໄອໂອດີນ, ແຄນຊຽມ, ແມກນີຊຽມ, ໂອເມກາ 3, ໂອເມກາ 6, ໂອເມກາ 9 ແລະ ເລຊິຕິນ. ຊ່ວຍຢັບຢັ້ງ IL-1 ເບຕາ ຊຶ່ງເປັນຕົວການທຳໃຫ້ກະດູກອ່ອນສະຫຼາຍ, ທັງຍັງລົດຄວາມສ່ຽງໃນການເປັນໂລກມະເຮັງ, ໂລກຫົວໃຈ, ໂລກເບົາຫວານ, ໂລກອັລໄຊເມີ, ຊ່ວຍໃນການຂະຈັດສານພິດຂອງຕັບ, ຊ່ວຍຕ້ານອະນຸມູນອິດສະຫຼະ, ສາເຫດຂອງໂລກຕ່າງໆ, ລົດຄວາມຄຽດ, ເສີມການທຳງານຂອງວິຕາມິນອີ ທີ່ຈະຊ່ວຍຊະລໍຄວາມຊະລາ, ຊ່ວຍການດູດຊຶມ ແລະ ສັງເຄາະຄໍເລສເຕີຣອນ, ຊ່ວຍລົດຄວາມດັນໂລຫິດ, ປ້ອງກັນເສັ້ນເລືອດແຂງຕົວ, ກະຕຸ້ນປະສາດເລື່ອງການຫົດຕົວຂອງກ້າມເນື້ອ, ການທຳງານຂອງກ້າມເນື້ອຫົວໃຈ. ສານເຊຊາມີນໃນຮູບແບບນ້ຳມັນງາເຊຊາມີນສະກັດເຢັນ ຈຶ່ງສາມາດດູດຊຶມເຂົ້າສູ່ຮ່າງກາຍໄດ້ດີ, ເສີມສ້າງ, ສ້ອມແຊມ, ຢັບຢັ້ງສາເຫດຂອງບັນຫາສຸຂະພາບ. ຄຳຕອບເພື່ອສຸຂະພາບທີ່ດີກວ່າ, ເພື່ອໃຫ້ໄລຍະເວລາຂອງຄວາມສຸກໃນຄອບຄົວຍາວນານຂຶ້ນ.